መርሐባ ብኩም ወደለ ዲብ ሀሌኩም ቀድር ሰላመትና ከበቶ ሓይሳም ወሓይሳት መተቅበለት ናይለ ሰዓት አክባር እግል እቀድምኩም። ሰልፍ ለዐበይ ርእስ ለአክባር። አቅሊም ጋሽ በርከ 27 ዒድ ሕርየት ዐያዳ። እግል አግምሎት ዒድ ሕርየት ሰዓይ መራቶን ሰርገላ። ዲብ አቅሊም ግብለት በሐር ቀያሕ ሸዐብ መትነፋይ ክደማት እጅትማዕየት ክምሰል ገብአ ሸረሐ። ዲብ ጅምሁርየት ምግባይ አፍሪቃ ዕልብ ላጅኢን ክምሰል ወሰከ ተአመረ። ቻይና ወአሜሪካ እት ዕላቀት ተጃረት ክምሰል አተፈቀያ ሸረሐ። ፍንጌ ግብለት ኩርያ ወአሜሪካ ለገብእ ልቃእ ፈዓሊ እግል ልግባእ ሕበር እግል ልክደመ አተፈቀያ። እት ተፋሲሉ እግል ንትዓዴ፣ ዲብ አቅሊም ጋሽ በርከ 27 ዒድ ሕርየት እብ ደረጀት አቅሊም ዮም 20 ማዮ ዲብ መዲነት ባርንቱ ዲባ ገብአት ዓደት እብ ንያረት ተዐየዳ። ዲባ ውቁላም ሰብ ሰልጠት ሕኩመት ወዐዙመት ለገብአት እግሎም ጋሻ ወሸዐብ ለሐድረው ዓዳት፣ ሓክም አቅሊም ጋሽ በርከ አሰይድ ፍሳዬ ሀይሌ ዲባ አስመዐ ከሊመት፣ ሕርየት ኤሪትርያ እግል ትትረከብ ወስያደታ እግል ትትሐፈዝ ለገብአ ዐውል ቃሊ ለጠልብ ግድለ ወመዳፍዐት ታምርተ ናይለ ሸዐብ ኤሪትርያ ሕርየቱ ለቡተ ሕሽመት ወፈተ ወጠን ክምሰልቱ ሐበረ። ሕርየት እብ ሽቁል እግል ትግመል እብ ወግቡይ መትነዳም ሐዲስ ብጉስ ለሀላ በርናምጃት ዐማር ወመዳፍዐት እብ ለትወቀለት እግል ለአተላሌ ሸዐብ እብ ደዋይሑ መትነዛሙ እንደ አደቀበ፣ መሻረከቱ እግል ትዕበ ልትከደም ክም ሀለ እንደ ሐበረ ሰይድ ፍሳዬ፣ እስክ እለ ርኢት ለህሌት ዐቦ ስኤት ለተህይብ ክምሰል ተአከደ። ርኢስ ልጅነት አዕያድ አቅሊም ጋሽ በርከ ሰይድ ድሪስ ሳልሕ እብ ጀህቱ፣ ለዒድ እብ ንያረት እግል ልሰርገል ዶሮም ለቀደመው ጀሃት እንደ ሐመደ፣ እሊ ክም ክፋል ሰዋልፍ ምጅተማዕ ኤሪትርያ ሳብቅ ለሀላ አግምሎት አዕያድ፣ ለልሓልፈ ልእከት ለትደፍዐ ዐውል ለሸሬሕ ሰበት ተ፣ ዲብ አጅያል ሐዲስ ዕዱይ ዶል ትርእዮ ለለአሰክብ ክምሰልቱ ሸርሐ። ለዒድ ፍርቀት ዓዳት አቅሊም ጋሽ በርከ እበ ቀደመቶ ሕርየት ወሕሽመተ እበ ሻሬሕ ሳስዒት ለተላ አሽቃል ፈን፣ አሴራር ዐስከሪ ክምሰልሁመ ዕፌ ማርሻት ሐረከት ደረሰ እብ ሙሲቀት ለተሌ ድራመ ጋምል ዐለ። በርናምጅ ዒድ ሕርየት ዲብ አቅሊም ጋሽ በርከ እብ ደረጀት እዳራት ወምዴርየት ምን ዮም 10 ማዮ ለአንበተ ዲብ ገብእ፣ እስክ እላ ለዐያዳ ዲበ መጽአ ምዔላት እግል ለዐይዳ በርናምጅ ፋግር እግሉ ክምሰል ሀላ ልጅነት አዕያድ ለአቅሊም ሐበረት። መፈወድየት አትሌቲክስ ኤሪትርያ ምስል መፈወድየት ዓዳት ወርያደት እንደ ተዓወነት እብ መናሰበት ዝክረት 27 ዒድ ሕርየት ብድራ መራቶን ውላድ ወናይ ሰር መራቶን አዋልድ ወሳይ ሕበር ዮም ሰንበት ዐባይ ገብአ። እሊ ክም ክፋል ናይላ በርናምጃት ዒድ ሕርየት ዲብ መዲነት አስመራ ለገብእ ብዝሓም ውላድ ወአዋልድ አትሌታት ለሻረከው እቱ ብድራ፣ እታ ክምሰልሁመ ዲብ ክሉ ደረጃት ዕምር ለህለው ለሻረከው እቱ ሳይ ሕበር ምን ደዋይሕ ናቅፋ ሀውስ እንደ ትበገሰት ዲብ ሜዳን ሂላል ሰብተምበር ተመ። እብ ደንጎባ ምን መትባድረት መራቶን ውላድ ሓጅ ሓምድ ምን አቅሊም ምግብ፣ ምን መትባድረት ሰር መራቶን አዋልድ ሄኒ ቅሳነት ማሪቆስ ምን አቅሊም ግብለት እንደ ተዓወተው ጃኢዘት 27 ዒድ ሕርየት ነስአው። ለተዓወተው እግል ኤሬነ ጣበዋ ሐብሬ፣ መናሰበት ዒድ ሕርየት ለተመ ብድራ ዲብ ረአስላ ዲብ አግመሎት በርናምጃት ወጠን እግል ትሰመ ለትቀድር መቅደረት ሐዳስ ለፈትሽ ወዲብ እድንያይ ብድረ ለሰደ ክምሰልቱ ሸርሐው። ልክነ ዲብ እንቱ፣ እብ ከፈፍል ቅያዳት ዴሽ ሸዕብ ለትነዘመ 5.5 ኪሎ ሜትር ለገልብብ ብድራ ሕርየት ዲብ መዲነት ከረን ገብአ። እሊ ዲብ ዮም 20 ማዮ አሰቡዕ ምን ደዋይሕ ሐሸላ ብሎኮ አስመረ እንደ ትበገሰ ዲብ ምግብ መዲነት ዲበ ህሌት ጄራ ፊዮሪ ለተመ ሳይ ሕርየት ብዝሓም አንፋር ዴሽ ወፖሊስ ሻረከው እቱ። ዲብ አቅሊም ግብለት በሐር ቀያሕ ሸዐብ መትነፋዕ ክደማት እጅትማዕየት እግል ልግበእ ለገብአ ካድም ዲብ መትካምካም ደገጊት ዶር ዐቢ ክምሰል ቀደመ ሙዲር ዓም ፈሬዕ ክደማት እጅትማዕየት አሰይድ ሁመድ ዐሊ ሐበረ። እብ መናሰበት ዒድ ሕርየት ምስል ኤሬነ እተ ወደያ መቃበለት አሰይድ ሁመድ፣ ቀደም ሕርየት ለበዝሐ ምን ሸዐብ ለአቅሊም ዲብ ደገጊት ወቀወሺ እንደ ትፈንጠረ ነብር ሰበት ዐላ፣ ክደማት እጅትማዕየት እብ ዓመት ዲብ አምዕላይ መናበረቱ ምህም ላቱ ማይ ሲቶ ሄን እብ ፍንቲት መሓገዝ ሳድፍ ክም ዐለ እንደ ዘክረ፣ ሐቆ ሕርየት ላኪን ዲባ ተሐራት ደዋራት እብ አዳላ ክደማት እጅትማዕየት መርሆዮ ክምሰል ረክበ አፍሀመ። እትሊ ወክድ እሊ ዝያድ 80 ምን ምእት ምን ስካን ለአቅሊም መትናፈዓይ ማይ ጽሩይ ጋብእ ክም ሀላ፣ በክት ተዕሊም እግል ልዕቤ እባ ገብእ ጅህድ ሄኒ ብዝሔ መዳርስ ዲብ 600 ምእተይት ዐቦት እንደ ሰጀላ፣ 79 ክምሰል ባጽሐ፣ ብዝሔ ደረሳይ ሄኒ እብ ዝያድ 330 ምእተይት ክምሰል ወቀለ ወደሐ። እት መጃል ዓፍየት ለሰጀለት ዐውቴመ ለትትሐመድ ተ እንደ ቤለ አሰይድ ሁመድ፣ ዲብ ሙታብዐት ቀደም ወግረ ወሊድ ክደማት ውላደት ወብዕዳት ክደማት ዓፍየት ርክብት ለህሌት ዐቦት ወማጽእ ለሀለ ተቅይር ጠቢዐት እብ ቀሊል ለልትርኤ ክምሰል ኢኮን ሸርሐ። አሰይድ ሁመድ ዲብ ደንጎባ እግለ ሔሳ ክደማት እጅትማዕየት ታርፋት ለሀለያ ደገጊት ወቀወሺ ናይ ከምከሞት ወራታት እበ ደረሰት ገበይ እግል ለአተላሌ ክምሰልቱ ወደሐ። እት አቅሊም ምግብ ምዴርየት ጋላ ናፍዔ መናሰበት ዒድ ሕርየት እብ ደረጀት ምዴርየት እብ መርከዝ ዓፍየት ዐዲ ጓዕዳድ ለትነዘመ ሲምፖዝዩም ዲብ ዮም 17 ወ18 ማዮ ገብአ። እተ እዳርይን ሰብ ምህነት ዓፍየት ወስካን ለሻረከው ቱ ሲምፖዝዩም መስኡል መርከዝ ነርስ መኮነን ተወልደ፣ ለሀደፍ ሀም ሸዐብ ዲብ ዓፍየት ዐበዮት እተ ክምሰሉመ ምስል እዳራት ወፈሬዕ ውዛረት ዓፍየት እበ ትገብእ መዓወነት መጋድዕለ መርከዝ ዓፍየት ለልርሀው እቡ አግቡይ ባሰሮት ክምሰልቱ ወደሐ። እተ ሲምፖዝዩም እብ ዕልብ እተ ለተለ ተቅሪር ቅያስ ሙታብዐት ቀደም ወሊድ ናይ አወላይ ርብዕ ሰነት ሰነት 2018 ምስል ደዓም እት ልትመጣወር እብ 17 ምን ምእት ክምሰል ዐባ፣ ብዝሔት መአሰሳት ዓፍየት ለልትፈረጀ እማት እብ 4 ምን ምእት ዐቦት ክም ሰጀላ፣ 2 ምን ምእት ለዐለ ቅያስ ሞት ዕላቅ ዲብ ባሕ ክምሰል ከረ ተአመረ። እምበል እሊ ዲብ አወላይ ርብዕ ሰነት ሰነት 2017 ወብዝሔ ዲብ ለአትቃብሎ ለትሳረው ምን 5 ሰነት ወተሐት ለዕምሮም እጀኒት፣ እብ 10 ምእተይት ብዝሔ ዲብላ ዲብ ለአትቃብሎ ለሳረው ዝያድ 12 ምን ምእት፣ ብዝሔ ፍሕስ ኤችአይቪ ለወድያ ዐመሲ እብ 11 ምን ምእት ክምሰል ወቀለ ሸረሐ። ስካን እተ ሀቦ ረአይ፣ ለእብ ደረጀት ምዴርየት ለትነዘመ ሲምፖዝዩም ፈሆሞም ዲብ ወራታት መርከዝ ዓፍየት ወተሐድያቱ ለለዓበ ሰበት ቱ፣ ዲበ ምዴርየት ብዕድመ እግል ልግበእ ፋነው። እት ምዴርየት ጋላ ናፍዒ ኦሮት መርከዝ ዓፍየት ወአርበዕ ዕያዳት ሀለያ። ዲብ እዳረት ደዋይሕ ጸዓዘጋ ምዴርየት በሪክ መዓወነት ውዛረት ሐርስ ወፈሬዕ ሐርስ ወእርድ አቅሊም ምግብ ዲብ መትናፋዕ እርድ ራቴዕ ወአብሳር በርከት እተይ ሐርስ ለረከዘ መሓደራት እግል ሐረስቶት ተህየባ። ዲባ ዲብ ዮም 17 ማዮ ለተህየባ መሓደራት ምህነት ሙዲር ዓም ፈሬዕ ሐርስ ወእርድ አቅሊም ምግብ አሰይድ ሀይለ ሚካኤል እዮብ፣ ለሀደፍ ሐረስቶት ለለአዳምዕ አግቡይ መትናፋዕ እርድ እግል ለህለ እግሎም እተ ክምሰሉመ መሻክል ድድ ባልዒን ዲብ ዓፍየት እንደ ፈሀመው፣ እምበል ሐብሬ ሰብ ምህነት እግል ኢልትናፈዕ እቡ ክምሰልቱ እንደ ሐበራ፣ ለከስቦ እምር እብ ፍዕል እግል ልሽቀው እቡ ወዲብ ሐረስቶት ብዕዳም እግል ለሓሉፉ አትፋቀዳ። ሰብ መቅደረት ሐርስ እብ ጀቶም ሐረስቶት ምን ወክድ ዲብ ወክድ እበ ለረኩቦ እምር ዲብ ግርሆም ምታብዐት እግል ሊደው ወተጠውራት ሐዲስ እቡ እት ልሳደው መሐገዞም እግል ለርሁ እንደ አትፋቀዳ፣ ሰደይት ዲበ ለሐዙ እቱ ወክድ ዲመ ዲብ መጦሮም ክምሰል ለህለው አከዳ። መሽተረከት እተ ሀቦ ረአይ ሐብሬ ሓድረት እግል ኩሉ ዲብ ወክዳ እግል ተሕለፍ ለተአተቅድር አርድየት እንደ ጠፍሐት፣ እምር ወታጅር ካፊ ከስቦ ክም ሀለው እንደ ሐበረው፣ ሕድ ለሸቢህ ተእሂል እግል ለአተላሌ ህይ ንትፋነው። እት ደንጎባ መዲር ምዴርየት በሪክ አሰይድ ተስፉ ተስፋጼን፣ ሐብሬ እንደ ረክበው መሻክሎም ኖሶም ክምሰል ባልሖ ዋዲ ፋኢደት ክምሰል ቡ እንደ ሐበራ፣ ግርሆም ዲመ እግል ለሐሶሱ ወምን ድድ ባልዒን እንደ ጀመለው፣ ናይ ጠቢዐት ሽፍር እቡ ትርበቶም እግል ልረሽዶ ሄኒ መክራ። ሐይሳም መተቅብለት ሐቆላ መትዓደይት አክባር ካርጅ። ዲብ ጅምሁርየት ምግባይ አፍሪቃ እባ ቃንጻ ደግሽ ሐዲስ ብዝሔላ ዲብ ድወል ግዋሬ ለለጅኦ መዋጥኒን ክምሰል ወሰከ ሸረሐ። ዲብ ግብለት ምፍጋር ጸሓይ ጅምሁርየት ምግባይ አፍሪቃ እባ ቃንጻ ደግሽ ሐዲስ፣ ዲበ ሐልፈየ አምዔላት ዝያድ 14,000 ስካን ዲብ ግዋሬህን ላቱ ዲሞቅራጥየት ጅምሁርየት ኮንጎ ክምሰል ለጀአው መነዘመት መጅልስ ቅራን ዮም 20 ማዮ አትአመረት። ሙብዝሖም ለላጅኢን እንስ ወእጀኒት ክምሰልቶም እንደ ሐበረት ለመነዘመት ምነ ዲመ ደግሽ ፍንጌ መትቃወመት ሚሊሻ ለገብእ መዲነት ባምባራ ለለጀአው ክምሰልቶም አፍሀመው። ዲብ ዮም 15 ወ16 ማዮ ዲባ መዲነት ዲባ ሀላ መዐስከር ዴሽ ሕፍዝ ሰላም ወመርከዝ ፖሊስ ህጁማት ክምሰል ገብአ እንደ ሐበራ ለሸርሐት መነዘመት መጅልስ ቅራን፣ ኦሮት ነፈር ዴሽ ሰላም ክምሰል ቀተለው ወደሐ። ዲብ ዐድ ፍሩር ለሀላ ዴሽ ሕፍዝ ሰላም እበ ወደዩ በሊስ፣ ለመዲነት ምነ ሰለሓም ሚሊሻ ክምሰል ነስአያ ሐበራ። ዲባ ላጅኢን ተንክሮ እቱ ለህለው እንክር ቅብለት ዲሞቅራጥየት ጅምሁርየት ኮንጎ ለላጅኢን እግል ትትሐደር ለትቀድር ብንየት ትሕትየት ሰበት ይህሌት፣ እብ መሐገዝ አሳሲ ጠለባት መናበረት እበ ልጀረሶ ክምሰል ህለው መነዘመት መጅልስ ቅራን እድንያይ ምጅተማዕ ሰደይት ሻፍገት እግል ተሀብ ትትላከ ህሌት። ልቃእ ውቁላም ሰብ ሰልጠት ለወዱ ቻይና ወአሜሪካ ፍንጌህን ክሉቅ ለሀላ መትሐዋራር ተጃረት እግል ለአክትም ክምሰል አተፈቀያ ዮም 20 ማዮ አትአመረያ። ካትብ አሜሪካ ስቲቭ ማንሹን ለመርሖ ወድ አሜሪካ ወእብ ናይብ ርኢስ ውዘራእ ቻይና ሊዮ ሂ ለልትመራሕ ወፍድ ውቁል ቻይና አምዔላት ለአተላላ ዲብ መዲነት ዋሽንግቶን ሐኮላ ወደው ህድግ እትለ አተፋቅየት ክምሰል በጽሐያ ልትሀደግ ሀላ። እብ አሳስላ ፋግራ ሸሬሕ ሕበር፣ ዲብ ለዐበ መጽእ ለሀላ ጠለባት ሓጃት እስትህላክ ቻይና እግል አትመሞት ለለትሐዘ ዐቦት እቅትሳድ እግል ትትአከድ ቻይና ዲብ አሜሪካ ትወድዮ እባ ጸንሐት ተረብ ዐፍሽ ክደማታ እግል ተዓብዮ ክምሰልቱ ተአመረ። እምበል እሊ ክልኢተን ለደውለት ደማነት ምልክየት ፍክር መትሐሳር ክምሰል ልትሀየቦ ዲብ መፋሀመት ክምሰል በጽሐ እንደ አከደ ለሸሬሕ፣ ዲበ መጃል ለበንቱ መዓወነት እግል ለዓብያ ክምሰል አተፈቀያ ተአመረያ። ወካለት አክባር ሺንህዋ ናይ ቻይና ዲበ ነሽረተ ሐብሬ ክልኢተን ለደውለት ወድያሁ ለጸንሐያ ወስክ ጀማርክ እግል አብጥራሁ እት መፋሀመት ክምሰል በጽሐያ ወደሐት። ናይብ ርኢስ ውዘራእ ወውቁል በዐል ህድግ ቻይና ሊዩ ሂ እተ ሀበዩ ሸሬሕ፣ ለእትፋቅየት አህምየት ክምሰል በ ሐኮለ ሸርሐ ለልትሐዜ ሀደፍ ዲብ ሐቴ አምዕል ሰበት ኢልትበጻሕ፣ እብ ክልኢተን ጀህት ለገብእ አሳናይ ወቅት እግል ልንሰእ ክምሰልቱ ሐበረ። እዳረት እብ ጀህታ፣ ዲበ አፍገረቶ ሸሬሕ ዲብ ተጃረት ብዳዓት ለሀላ ፈርግ እግል ልስኔ ፍገሪት ለበ ምስዳር እግል ትትነሰእ ዲብ ውፋቅ ክምሰል በጽሐያ አፍሀመ። ግብለት ኩርያ ወአሜሪካ ፍንጌ ሜርሐት ቅብለት ኩርያ ወአሜሪካ እግል ልግባእ ኢቱን ለሀላ ልቃእ ዱቅሪ ፈዓሊ እግል ልግባእ ክምሰል ከድመ አተፈቀያ። ለድወል እትለ እትፋቅየት ለበጽሐያ፣ ርኢስ ግብለት ኩርያ ሙን ጃይ ኢን ወርኢስ አሜሪካ ዶናልድ ትራምፕ ዮም 20 ማዮ ዲባ ወደወ ናይ ቴሌፎን ህድግ ክምሰልቱ በዐል ንሳል ሕኩመት ግብለት ኩርያ አትአመረ። ቅብለት ኩርያ ለግብለት ኩርያ ወአሜሪካ ዲብ ሽቢህ ጀዚረት ኩርያ ወድያሁ ለሀለያ ተድሪብ ዐስከሪ ቅዋት ጀው እንደ ሰቀት፣ እብ ደረጀት ውዘራእ እግል ግብለት ኩርያ እግል ልግባእ ኢቱን ለዐላ ልቃእ ክምሰል አብጠረቶ እንደ ሐበረት፣ ምና ፍንጌ ርኢስ ኪም ጆንግ ኡን ወርኢስ ትራምፕ ዲብ ዮም 12 ዩንዮ ዲብ ሲንጋፑር እግል ልግባእ ኢቱን ለሀላ ህድግ ዱቅሪ እግል ተአንስሕብ ክምሰል ቀድር ክም ሐዘረት ለልትፈቀድ ቱ። ሜርሐት ግብለት ኩርያ ወአሜሪካ እትለ እትፋቅየት እላ ክምሰል በጽሐው ልሸረሕ ለሀላ፣ ዲብ ክልኢተን ለደውለት ዲብ ሽቢህ ጀዚረት ኩርያ ለወደያሁ ተድሪብ ሕበር እግል ልሻርከ ካድማት ለዐለያ፣ አስልሐት ነወዊ እግል ለርፈዓ መቅደረት ለበን ጥያራት ሐርብ ዐበይ ምነ ተድሪብ ክምሰል ተሐበዐ ቅዋት ጀው አሜሪካ ዲባ ሸርሕ እትለ ለወክቱ። መክተብ ውዛረት ድፋዕ ፔንታጎን ለስታት እግል ልበድሎ ክምሰል ኢኮን ሸርሕ ምንመ ጸንሐ፣ ዲብ ሽቢህ ጀዚረት ኩርያ ክሉቅ ለሀላ አዋይን እግል ለአተላሌ ትትላከ ለህሌት ግብለት ኩርያ በቀደመቶ ጠለብ ላኪን፣ ለናይ ለክፍ ጥያራት ምነ ተድሪብ ክምሰል ልሰሐብ ክምሰል ወዴት ዔማታት አሜሪካ ሸርሐ ሀለያ። እብሌኒ ዲብ ግርበት ወሬሕ አብሪል ፍንጌ ሜርሐት ክልኢተን ለደውለት እባ ገብአ ህድግ ዱቅሪ ሰኒ ገይስ ክምሰል ዐላ ልሸረሕ ለሀላ ተጠውራት ዲፕሎማስየት ምን ገበዩ እንዴ ኢሸክፍ እግል ለአተላሌ ሰእየት ክም ሀሌት ልትሀደግ። ሐይሳም ወሐይሳት መተቅብለት ናይላ ሰዓት አክባር እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።